नमो भगवते वासुदेवाय। श्रीमद्भागवत एकादश स्कंध 31 अध्याय। परीक्ष सुक मुनि चाही बोलई शिरे कर देई। परीक्षित उवाच उद्धव कृष्णर वचने गले जे बदरिकाश्रमे। पुणी की कले चक्रपाणी विस्तारी कह मुनिमणि। जे काल रूपे अवतरे कोटि ब्रह्मांड रोमे धरे। ब्राह्मण सापे यदुवंश शरीर तुले कले नाश। अशेष जगत मंगल जे रूप देखी काम भोल। जनलोचन मनोहर अशेष भुवन सुंदर। जे नारी दृष्टि अंगे पड़े मनमोहन चित्त जड़े। आसीन पारे मन छाड़ी प्रेम लालस सुखे बुड़ी। जे रूप गुण साधु गणे केवल शुणिले श्रवणे। सर्वविषय पाशुरन्ति गृहदेहकु न स्मरन्ति। हरि हरि बोल। आजानुलंबे चारी कर बचन अमृत मधुर। ए रूप अर्जुनर रथे देखी मरिले युद्धे जेते। निज शरीर पाशोरिले ताहार शरीरे पशिले। ए देह तेजिले कि अर्थे जस विस्तारिये जगते। से कथा कह मुनिमणि कृतार्थ हेबी ताहा शुणी। बोलंती सुक मुनिवर शुणहो महिमा कृष्णर। सुक उवाच कृष्णर काल चक्राघाते द्वारका कंपिला अद्भुते। विविध उत्पात प्रत्यक्षे भूमि गगन अंतरिक्षे। ता देखी देवकी नंदन निकटे राई बंधुजन। उग्रसेनर तुले हरि सुधर्मा मध्ये विजे करी। भगवान वाच बोलंती प्रभु दामोदर शुण सकल यदुवीर। देख उत्पात ए प्रत्यक्षे भूमि गगन अंतरिक्षे। ए धूम केतु भयंकर देख दिवसे अंधकार। अबनी कंपे घन घन अद्भुत शुभे घोर स्वन। घोर प्रचंड अद्भुत एपुरे रहिबा केमंत। निश्चय सर्वे जीवानाश एपुरे न करी विश्वास। दंडे नथिबा द्वारकाए मोते लागई महाभय। प्रभास तीर्थे चाल जीवा एठारे निमिषे नथिबा। जे तीर्थे प्राची सरस्वती सनाने सकल रिष्ट शांति। वृद्ध बालक नारीगण रात्र हूँ करंतु प्रयाण। द्वारका आशा छाड़ी दूरे केही न रह एहु पुरे। से जले स्नान करी तो से दिन बंचिबा उपवासे। घेनी सकल उपहार
ସେ ତୀର୍ଥେ ସ୍ନାନ ଦାନ କର। ପିତୃଦେବତା ଋଷି ଗଣେ ବେଦଜ୍ଞ ଉତ୍ତମ ବ୍ରାହ୍ମଣେ ଆନନ୍ଦେ କରି ନାନା ଦାନ ସୁବର୍ଣ୍ଣ ତିଳ ବସ୍ତ୍ର ଅନ୍ନ ଅଶ୍ୱକୁଞ୍ଜର ଭୂମି ରଥ ଗୋରୁ ମହିମା ଯୁଥ ଯୁଥ ଏ ଯେ ଉତ୍ତମ ବିଧି ସାର ସକଳ ମଙ୍ଗଳ ବ୍ୟବହାର। ପିତୃଦେବତା ଗୋ ବ୍ରାହ୍ମଣ ଏ ପୂଜା ପରମ କାରଣ ଅରିଷ୍ଟ ଖଣ୍ଡନ ଏ ବିଧି ନିଗମ ଆଗମ ପ୍ରସିଦ୍ଧି ଏଣୁ ସକଳ ଯଦୁଜନ ରିଷ୍ଟ ଖଣ୍ଡନେ ଦେବା ଦାନ ଏମନ୍ତେ କୃଷ୍ଣର ବଚନେ ଯାଦବେ ଭାଳି ଏକ ମନେ ବୋଲନ୍ତି ଧନ୍ୟ କୃଷ୍ଣ କଥା ଏଣେ ଖଣ୍ଡି ବରିଷ୍ଠ ବ୍ୟଥା ଏମନ୍ତ ଭାଳି ଏକ ଚିତେ ଜାନ ଆରୋହୀ ଯେ ଝାମତେ ରାତ୍ରହୁ ଗଲେ ଯୁଥେ ଯୁଥେ ମିଳିଲେ ସରସ୍ୱତୀ ତୀର୍ଥେ ଆନନ୍ଦେ ପଶି ପୁଣ୍ୟ ଜଳେ କରନ୍ତି ସ୍ନାନ ଦାନ ଭୋଳେ ଯେ ବିଧି କୃଷ୍ଣ ଉପଦେଶେ ଦିନ ବଞ୍ଚିଲେ ଉପବାସେ ନାନା ପ୍ରକାରେ ଦେଇ ଦାନ ତୋଷିଲେ ବିପ୍ରଙ୍କର ମନ ଦିବସ ଅବଶେଷ କାଳେ ସକଳେ ବସି ଏକ ମିଳେ ଦୈବ ଯୋଗେ ହତ ଜ୍ଞାନେ ଯାଦବେ କାଦମ୍ବରୀ ପାନେ କୃଷ୍ଣ ମାୟାରେ ବିମୋହିତ ହୋଇଲେ ସର୍ବେ ମହାମତ ଫଳିଲା ବ୍ରହ୍ମ ସାପ ଫଳ ଅଦ୍ଭୁତେ ଉଠିଲା କନ୍ଦଳ ବେଣୁ ଘର୍ଷଣେ ଅଗ୍ନି ଜେହ୍ନେ ତକ୍ଷଣେ ଉଠେ ଘୋର ବନେ ଶୂନ୍ୟ ପଡ଼ିଲା ଥାଟେ ହୁରି ଯାଦବେ କରେ ଶସ୍ତ୍ର ଧରି ଗଦା ମୁଦ୍ଗର ଅଶିବର ଧନୁକ ଭୂଷଣ୍ଡି ତୋମର ଏମନ୍ତେ ନାନା ଶସ୍ତ୍ର ଧରି ଧାଇଲେ ଘୋର ନାଦ କରି ଡାକନ୍ତି ଅତି ଭୟଙ୍କରେ ଘୋର ସମର ନଦୀ ତୀରେ ରଥେ କେ ଯୁଝେ ରଣ ମଧ୍ୟେ କେ ଗୋରୁ ମହିଷର କନ୍ଧେ ଖର ଉଷ୍ଟ୍ରର କନ୍ଧେ ବସି କେ ଯୁଝେ ଘୋର ରଣେ ପଶି ଗଜର କନ୍ଧେ କେ ଯୁଝନ୍ତି ଅଶ୍ୱର ପୃଷ୍ଠେ ଆରୋହନ୍ତି ମୁଷଳ ମୁଦ୍ଗର ପ୍ରହାରେ ରଜନୀ ଘୋର ଅନ୍ଧକାରେ ଅଦ୍ଭୁତ ମୁଷଳ ସମରେ ମୁଖ ନଦୀ ସେ ଅନ୍ଧକାରେ ସ୍ୱଭାବେ ମହାବୀର ଗଣ ରୋଷେ କରନ୍ତି ଘୋର ରଣ ରୁକ୍ମିଣୀ ସୁତ ସାମ୍ବ ସଙ୍ଗେ ଘୋର ଗର୍ଜନ ରଣ ରଙ୍ଗେ ସାତ୍ୟକୀ ଅନିରୁଦ୍ଧ ବେନି ଭୋଜ ଅକ୍ରୂର ଅନ୍ୟ ଅନି ସଂଗ୍ରାମ ଜିତ ଭଦ୍ରସେନ ରୋଷେ କରନ୍ତି ଘୋର ରଣ ସହସ୍ରଜିତ ଶତଜିତ ସୁମିତ୍ର ସଙ୍ଗରେ ସୁରଥ ଦୁର୍ମଦ ଅନ୍ଧ ଯଦୁଗଣ ଅନ୍ୟାନ୍ୟ କଲେ ଘୋର ରଣ ଶ୍ରୀକୃଷ୍ଣ ମାୟା ବିମୋହିତ ଯୁଦ୍ଧ କରିଣ ହେବେ ହତ ମାଥୁର ସୁର ସେନ ମଧୁ ଭୋଜ ସାତ୍ୱତ ବୃଷ୍ଟି ଯଦୁ ଦୁର୍ମଦ ମତ ଘୋର ରଣେ ଯୁଦ୍ଧ କରନ୍ତି ଜଣେ ଜଣେ ରୋଷେ ଯୁଝନ୍ତି ପିତା ପୁତ୍ରେ ଦୁର୍ମଦ ଅନ୍ଧ ମିତ୍ର ମିତ୍ରେ ସୁହୃଦ ସୁହୃଦେ ନ ଚିହ୍ନି ଯୁଝନ୍ତି ଅହଙ୍କାର ଘେନି କୋପେ ଯୁଝନ୍ତି ବେନି ଭାଇ କେ ପିତା ବନ୍ଧୁ ନ ଜାଣଇ ମାତୁଳ ଭଗିନୀ କୁମରେ ଯୁଝନ୍ତି ଜ୍ଞାନ୍ତି ସହୋଦରେ ଲଜ୍ଜା ପିରତି ତେଜି ଦୂରେ ଯୁଝନ୍ତି ଘୋର ଅନ୍ଧକାରେ ଦୁଃସହ ପ୍ରହାର ପ୍ରଚଣ୍ଡ ଶସ୍ତ୍ରେ ଭାଜିଲେ ଖଣ୍ଡ ଖଣ୍ଡ ବିନ୍ଧୁ ତୁଟିଲା ଧନୁଷର ଗଦା ଖଡ଼ଗ ହେଲା ଦୂର ଅରୁଣ ପ୍ରକାଶ ଗଗନେ ମିଳିଲେ ଏରକାର ବନେ ବ୍ରାହ୍ମଣ ସାପେ ଲହୁଜାତ ତୀକ୍ଷ୍ଣ ତ୍ରିଶିର ବଜ୍ରବତ
করে ধরନ୍ତି মুষ্টি মুষ্টি প্রহারে ছিড়ে কোটি কোটি এরক্কা বনে ঘোর রণে সংগ্রামে মলে জনে জনে গগনে আদিত্য প্রকাশে যেওবা থিলে যেউ দেশে প্রবেশ হেলে তহি আসি যুদ্ধ করନ୍ତି রণে পশি দেখি ধাইলে গদাধর ডাকନ୍ତି সমরণ কর যাদবে মদে অচেতন ন শুনি গোবিন্দ বচন নানা আয়ুধ করি ধরে কৃষ্ণଙ୍କୁ বেঢ়িলে সমরে বিন্ধନ୍ତି নানা শস্ত্র ধরি দেখি ধাই হলধারী রাম গোবিন্দ কোপ ভরে যুঝନ୍ତି ভীষণ সমরে গদা মুসলে যুদ্ধ কলে কে নিজ পর ন জানিলে এরকা মুষ্টি বজ্রাঘাতে বীরে পড়িলে যুদ্ধে যুদ্ধে মায়াভিয়াণ ভগবান যাদবে কলে নিষূদন হরি হরি বল ব্রাহ্মণ সাপ কোপানଳ হেଳେ দহিলা যদুকূଳ বেণু অনলে বেণু জেহ্নে যাদবে নাশ গলে তেহ্নে পুଣି প্রদ্যুম্নে কৃষ্ণ দেখি চক্র পেশিলে পদ্ম আখি প্রদ্যুম্ন নাসি চক্র গলা শ্রীকৃষ্ণ কর কুনইলা সে কাল রূপী ভগবান দেখি সানন্দ কলে মন এবন্তে নিজ কূল হরি কন্দଳ ব্যাজে নাশ করি बोलंती प्रभु नंद बड़ा एबे अबनी भार गला जादव बल नष्ट देखी राम भुजिले बेनी आखि तक्षणे निज जोग बले अनंत पशिले पाताले अनंत महिमा जाहार छाड़िले निज कलेबर रामर देखी अवसान तक्षणे प्रभु भगवान अस्वस्थ तरु मूले बसी निज महिमा परकाशी सुंदर दिशे चतुर्भुज कोटिए रवि जिणी तेज अंधार दश दिश गंजे श्याम सुंदर रूप तेजे शिवश्च चिन्ह हृदय सोहे मणि कंकण मन मोहे पीतवसन परिधान सकल मंगल निधान सुंदर स्मित हास मुख कुटिल कुंतल सुरेख विकच पुंडरीक प्राय कृष्ण नयन जुग सोहे श्रवणे मकर कुंडल सुंदर अलका कपोल यज्ञोपवीत कंधे साजे रत्न मेखला कटी माझे ललाटे किरीट भारी सुवर्ण मुद्रिका अंगुली उरे कौस्तुभ वनमाल मोहन रूप नंदबाल निज आयुध मूर्तिमंते दिशंती कृष्णर अग्रते बाम चरण तोली धीरे दक्षिण जानूर उपरे शरीरु श्रम झाड़ गले कृष्ण बसिले तरु मूले पद्म अरुण वर्ण प्राय से पाद अति शोभा पाए एमंते शुण नरनाथ जारा सबर उपगत मुसळ अवशेष खंडे फला निर्मित तार कांडे बने बुलंते मृग मारी मिलिला करे धनु धरी लता गहन वृक्ष मूले देखिला चरण निरोले मृगर कर्ण प्राय मणि बाण बिंधिला गुण टाणी बिंधि धाइला अति खरे देखिला लतार भितरे कोटि आदित्य जिणी तेज सुंदर
সোহে চতুর্ভুজ। দেখিছ কিত ব্যাধ মনে ধনু পকাই তৎক্ষণে কাতরে বেনি কর যোড়ি কৃষ্ণ চরণ তଳେ পড়ি উঠিক পাଳେ মারি কর ବୋଲଇ ମୁହିଁ ଦୁରାଚାର ନ ଜାଣି କଲି ଏଡ଼େ କର୍ମ କେ ମୋତେ କଲା ମତି ଭ୍ରମ ମୁଁ ଯେ ପାମର ଦୁରାଚାର ନରକେ ନିବାସ ମୋହର ତୁ ନାଥ ଜଗତ ସୋଦର ଏ ଅପରାଧ କ୍ଷମା କର ତୋ ନାମ ଚିତ୍ତେ ଯେ ସୁମରେ ଘୋର ସଂସାର ଦୁଃଖୁତରେ ତୋତେ ଯେ ନୟନେ ଦେଖଇ ଅଜ୍ଞାନ ତିମିର ନାଶଇ ସବର ଜାତିହୀନ ମୁହିଁ ବିଶେଷ ତୋର ମାୟା ମୋହି ସ୍ୱଭାବେ ପତିତ କୁଚ୍ଛିତ ହୀନ ପାମର ମୋର ଚିତ ତୋର ସ୍ୱହସ୍ତେ ଦାମୋଦର ଖଡ଼ଗେ ଛେଦ ମୋର ଶିର ସର୍ବପାତକ ମୋର ଯାଉ ଏ ଜାତି ମଧ୍ୟେ ଜନ୍ମ ନହୁ ଦୁରିତ ନ କରେ ଯେ ମନ୍ତେ ଏମନ୍ତ ଆଜ୍ଞା ହେଉ ମୋତେ ତୋ ମାୟା ଗତି ଦାମୋଦର ନ ଜାଣେ ବିରଞ୍ଚି ଶଙ୍କର ବେଦ ବଚନେ ମୁନି ଜନେ ଭ୍ରମନ୍ତି ତୋର ଅନୁମାନେ ତୋ ମାୟା ବଳେ ଗୋପୀନାଥ ଅଶେଷ ଜନ ବିମୋହିତ ମୁଁ ପାପି ଜାଣିବି କେମନ୍ତେ ଅଜ୍ଞାନେ ଭ୍ରମଇ ଜଗତେ ବ୍ୟାଧ ବିକଳ କର୍ଣ୍ଣେ ଶୁଣି ବୋଲନ୍ତି ପ୍ରଭୁ ଚକ୍ର ପାଣି ଉଠ ସବର ଛାଡ଼ ଭୟ ମନେ ତୁ ନ କର ବିସ୍ମୟ ମୋହର ବାଞ୍ଛିତ ଏ କର୍ମ ଯାରା ନ କର ମତି ଭ୍ରମ ମୋର ବଚନେ ତୁ ନିର୍ମଳ ଏହି ଶରୀରେ ସ୍ୱର୍ଗେ ଚଳ କୃଷ୍ଣଙ୍କ ଆଜ୍ଞା ପାଇବେ गे ବ୍ୟାଧ ଚଳିଲା ସ୍ୱର୍ଗ ମାର୍ଗେ ଯାରା ସବର ସ୍ୱର୍ଗେ ଯାନ୍ତେ ପଥେ ମିଳିଲା ଦିବ୍ୟ ରଥେ କିଏ ବା ଦେବା ପଟାନ୍ତର ଗଞ୍ଜଇ ଚନ୍ଦ୍ର ଦିବାକର ଦେଖି ସବର ତୋଷ ମନେ ତକ୍ଷଣେ ବସିଲା ବିମାନେ କୃଷ୍ଣ ବଚନେ ସ୍ୱର୍ଗେ ଗଲା ତକ୍ଷଣେ ଦାରୁକ ମିଳିଲା ଲତା ଗହଳେ କୃଷ୍ଣ ପାଶେ ମିଳିଲା ଦିବ୍ୟ ଗନ୍ଧ ବାସେ ଦାରୁକ ଦେଖେ ଯଦୁପତି କୋଟି ଆଦିତ୍ୟ ପ୍ରାୟ ଜ୍ୟୋତି ଜଗମୋହନ ରୂପ ରାଶି ଅସ୍ୱସ୍ଥ ତରୁ ମୂଳେ ବସି ଦାରୁକ ରୋମାଞ୍ଚ ଶରୀର ପ୍ରେମେ ନୟନୁ ବହେ ନୀର ତକ୍ଷଣେ ରଥ ସେହୁ ଛାଡ଼ି କୃଷ୍ଣ ଚରଣ ତଳେ ପଡ଼ି हा कृष्ण जीवन मोहर भनाथ मोहित किंकर विकले कांदे उच्च तुंडे कर जुगल ताड़ी मुंडे भनाथ छाड़ी मोते दया किंपा देखाऊ एते माया नयन नाही मो शरीरे आज पड़िली तम घोरे नदी से दश दिश मोते तोर चरण शस्त्राघाते तोते न देखी दामोदर जीवन थिब कि मोहर एमंते दारुक कांदन्ते रथ चलिला शून्य पथे भूषण बाहन सहिते गरुड़ लांछन संजुते कोटिए सूर्य प्राय दिशि गगन मार्गे गला पशि ताहार पछे शस्त्र गणे तक्षणे गमिले गगने दारुके बोलंती मुरारी द्वारका जाओ बेग करी तात जननीकर आगे बारता कह जाइबे गे ज्ञाति बांधव जनराई मोतात जननी बसाई घोर समरे जदुवंश प्रभास तीर्थे गले नाश ता देखी प्रभु बलराम जोगे चलिले निज धाम मोर जीवने नाही आशा दारुक
ଦାରୁକ ଦେଖ ମୋର ଦଶା। ଆଜ ରଜନୀ ମଧ୍ୟ ଗତେ ମୁଁ ପୁଣି ଯିବି ନିଜ ପଥେ। ମୋର ଶରୀର ଅବସାନେ ସମୁଦ୍ର ଘୋର ନାଦ ସ୍ୱନେ। ଗ୍ରାସିବ ଦ୍ୱାରକା ଭୁବନ ଜଳେ ବୁଡ଼ିବେ ସର୍ବଜନ। ଆଜ ନଥାନ୍ତୁ କେହି ପୁରେ ରଜନୀ ମୁଖେ ଯାନ୍ତୁ ତୀରେ। ତାତ ଜନନୀ ନାରୀ ସଙ୍ଗେ ଇନ୍ଦ୍ରପ୍ରସ୍ତେ ତୁ ଯାଅ ବେগে। ଅର୍ଜୁନ ଅଛି ମୋ ଭୁବନେ ଆବୋରି ନିଅ ବେନିଜନେ। ତୁ ଏବେ ହୁଅ ଜ୍ଞାନ ପର ସକଳ ଭ୍ରମ କର ଦୂର। ସଂସାର ମୋହ ଛାଡ଼ି ଚିତ୍ତେ ରହ ତୁ ମୋର ଧର୍ମ ପଥେ। ଯେତେ ତୁ ଦେଖୁ ଜୀବ ଲୋକ ଏ ସର୍ବ ଦୁଃଖ ମହାଶୋକ। ମୋର ମାୟାରେ ଏ ଚଳନ୍ତି ମୋତେ ତୁ ଭଜ ଏହା ଚିନ୍ତି। କୃଷ୍ଣର ଶୁଣି ଏ ବଚନ ଦାରୁକ ହୋଇ ହତ ଜ୍ଞାନ। କୃଷ୍ଣ ଚରଣେ ଶିର ଦେଇ ନମିଲା ଦଣ୍ଡ ପ୍ରାୟ ହୋଇ। ପ୍ରଣାମ କରି ପୁଣ ପୁଣ ନମିଲା ଅଭୟ ଚରଣ। ଚରଣ ରେଣୁ ଶିରେ ଧରି କାନ୍ଦଇ ଉଚ୍ଚେ ନାଦ କରି। ପଥ ନଦୀ ସେ ଦୁଃଖ ଶୋକେ ଦ୍ୱାରକା ଚଳିଲା ଦାରୁକେ। ବୋଲଇ ଦାସ ଜଗନ୍ନାଥ ମୁଁ ଏବେ ହୋଇଲି ଅନାଥ। ଭାବେ ବୋଲଇ ଦାସ ଜଗନ୍ନାଥ ଭାବେ ମୁଁ ଏବେ ହୋଇଲି ଅନାଥ। ହରି ହରି ବୋଲ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ଏକାଦଶ ସ୍କନ୍ଧେ ସମସ୍ତ ଯାଦବ ନାଶନେ ଶ୍ରୀକୃଷ୍ଣ ଚରଣେ ସ୍ୱରାଘାତନେ ଜାରାଶବର ସ୍ୱର୍ଗ ଗମନେ ଦାରୁକ ଦ୍ୱାରକା ପ୍ରବେଶଂ ନାମ 31 ଅଧ୍ୟାୟ।